ଆଜ୍ ନେକ୍ସଟ ପଢ଼ମା ଆମେ, ନେକ୍ସଟ ଟପିକ୍ ଆଜ୍ ଆମର mean deviation from median. କାଲ୍ ମିନ୍ ଡେଭିଏସନ୍ ଫ୍ରମ୍ ମିନ୍ ପଢ଼ିଥିଲା, ଆଜ୍ ମିନ୍ ଡେଭିଏସନ୍ ଫ୍ରମ୍ ମିଡିଆନ୍ ପଢ଼ମା। ତ ମୁଇଁ କାଲ୍ ଭି କହିଛେଁ, ଆଜ୍ ଭି କହୁଛେଁ, mean deviation from mean, median, mode ଜାଣା ଭି କହିଥିବା, ହମକେ ପହଲେ ସେଟା ବହରେଇ ଲାଗ୍ସି। କାଣା? ଇନେ ମିଡିଆନ୍ କହିଛେ, ମିନ୍ ଡେଭିଏସନ୍ ଫ୍ରମ୍ ମିଡିଆନ୍ କହିଛେ, ମାନେ ହମେ ମିଡିଆନ୍ ବାହାର କର୍ମା, ମିନ୍ ଡେଭିଏସନ୍ ପଛେ କ୍ୟାଲକୁଲେସନ୍ କର୍ମା। କାଲ୍ କାଣା ପଢ଼େଇଥିଲି? ମିନ୍ ଡେଭିଏସନ୍ ଫ୍ରମ୍ ମିନ୍ ପଢ଼େଇଥିଲି। ପହଲା ହମେ ମିନ୍ ବାହାର କର୍ମା, ତାରପରେ ପଛେ ସବୁ ଜିନିଷ କ୍ୟାଲକୁଲେସନ୍‌ଟା କର୍ମା। ବତେଇଛେଁ, ଠିକ୍ ଅଛେ? ତ ହମକେ ଇନେ ମିନ୍ ଡେଭିଏସନ୍ ଫ୍ରମ୍ ମିଡିଆନ୍ କହିଛେ, ତ ହମେ କାଣା କର୍ମା? ମିନ୍ ଡେଭିଏସନ୍‌ଟା ମିଡିଆନ୍ ନୁ ବାହାର କର୍ମା। ତ ହମକେ ପହଲା କାଣା କ୍ୟାଲକୁଲେସନ୍ କରି ଲାଗବା? ସବୁ ମିଡିଆନ୍ କ୍ୟାଲକୁଲେସନ୍ କରି ଲାଗବା, ତାରପରେ ମିନ୍ ଡେଭିଏସନ୍ ପଛେ ଯିମା। ଫର୍ମୁଲା କାଣା ଦେଖ, ଇଣ୍ଡିଭିଜୁଆଲ ସିରିଜ୍ ଥି ତାର ଫର୍ମୁଲା, ମିନ୍ ଡେଭିଏସନ୍‌ର ସିମ୍ବଲ ଇଟା ହେ, ବହି ନୁ ଦେଖି ପକାବ, ମୁଇଁ ତ ଟିକେ ଭଲ୍ ବନେଇ ନି ଜାନି, ବହି ଥି ଏନ୍ତା ହିଁ ବନାସନ୍ ଯେ sigma d by n, sigma mod d by n କହେବ, ଠିକ୍ ଅଛେ? ମଡ୍ d ମାନେ କାଣା? X minus m। ଇନେ x ମାନେ ହେଲା ଭ୍ୟାଲ୍ୟୁ ଅଫ୍ ଆଇଟମ୍, ଆଉ m ମାନେ ହେଲା ମିଡିଆନ୍। X ମାନେ କାଣା ହେଲା? Value of item. କାଏଁ ଚକାବୁ? ଆଉ m ମାନେ ହେଲା ମିଡିଆନ୍, ଆଉ ସ୍ମଲ୍ m ହେନେ ଗୁଟେ ଲେଖିଛେଁ ଦେଖ, ସ୍ମଲ୍ m, ହେଟା ମାନେ ମିଡ୍ ଭ୍ୟାଲ୍ୟୁ। ମିଡ୍ ଭ୍ୟାଲ୍ୟୁର ଫର୍ମୁଲା ତ ଜାଣିଛ ତମେ, L1 ପ୍ଲସ୍ L2 ବାଇ 2। ବୁଝିହେଲା? ଆଉ ଗ୍ରୁପ୍ ଡାଟା ଥି କେନ୍ କେନ୍ ସିରିଜ୍ ଆସି? ଡିସ୍କ୍ରିଟ୍ ଆଉ କଣ୍ଟିନ୍ୟୁଅସ୍। ଡିସ୍କ୍ରିଟ୍ ସିରିଜ୍ ଥି ତାର formula sigma f mod d by n, ଯେନ୍ଟା ଡିସ୍କ୍ରିଟ୍ ସିରିଜ୍ ଥି ଫର୍ମୁଲା ଇଟା sigma f x minus m, ଆଉ କଣ୍ଟିନ୍ୟୁଅସ୍ ସିରିଜ୍ ଥି sigma x mod small m minus ବଡ଼ m divided by n। ଇଟା ତାର ଫର୍ମୁଲା ଏ, ଫର୍ମୁଲା ଠିକ୍ ସେ ଲେଖି ଦେଇଛେଁ ଦେଖ। ତ ଇ ସବୁ ଜିନିଷ ବତେଇ ନି ଲାଗେ, ଆଉ କୋଏଫିସିଏଣ୍ଟର ଫର୍ମୁଲା ଇଟା। ଇ ଜିନିଷକେ ଗୌର କରବ, ଧ୍ୟାନ ଦେବ। ଡିସ୍କ୍ରିଟ୍ ସିରିଜ୍ ଥି x minus m ଲେଖିଛେ, ଆଉ କଣ୍ଟିନ୍ୟୁଅସ୍ ସିରିଜ୍ ଥି small m minus median, mid value minus median। କାଁ ଯେ କଣ୍ଟିନ୍ୟୁଅସ୍ ସିରିଜ୍ ଥି x ନି ଥାଏ, ମିଡ୍ ଭ୍ୟାଲ୍ୟୁ ନୁ ମିଡିଆନ୍ କେ ମାଇନସ୍ କରି ଲାଗବା। ସେଥିର୍ଲାଗି ଫର୍ମୁଲା ଟିକେ ଚେଞ୍ଜ ହେଇଯିସି। ବହି ଥି ଇଟା ହିଁ ଦେଇଛେ, ଲେକିନ୍ ମୋର୍ ହିସାବ ଥି ମୁଇଁ ଇଟା ଲେଖିଛେଁ ତମର ନୋଟ୍। ବୁଝଲ? ଫଟୋ ଘିଚବ ହେଲେ ଘିଚ ଜଲଦି। ଏଟା ଗୋଟେ କ୍ୱେଶ୍ଚନ ହେ, ଠିକ୍ ଅଛେ? ଧ୍ୟାନ ଦେବେ ମାଖନ ଗ୍ରାଫ। X ଦେଇଛେ ଆଉ f ଦେଇଛେ। 15ର 8, 25ର 3, 35ର 3, 45ର 12, 55ର 21, 65ର 2, 75ର 1। ଦେଖ, ଇଟା ତମର କ୍ୱେଶ୍ଚନ ଥି ଇଆଡ଼୍ ସିଆଡ଼୍ ଦେଇଥିଲା। ଇଆଡ଼୍ ସିଆଡ଼୍ ମାନେ କାଣା? ଉଲ୍ଟା ପୁଲ୍ଟା। ପହଲା 65 ଦେଇଥିଲା, ତାପରେ 15 ଦେଇଥିଲା। ମୁଇଁ ସଜେଇ କରି ଲେଖିଛେଁ। କାହେଲେ କି ଆମେ ମିଡିଆନ୍ ବାହାର କରୁଛାଁ। ପୋଜିଶନାଲ ଏଭରେଜ ଯେତେବେଲେ ବି ପଲେଇ ଆଇବା, ତମକେ ସଜେଇ ଲାଗବା। ବୁଝିହେଲା ନା? ତ ଆନ୍ସର ନି ବାହାରେ। ମିଡିଆନ୍ ବାହାର କରି ଜାଣିଛ, କାଣା ବାହାର କରସନ୍? CF, କ୍ୟୁମୁଲେଟିଭ ଫ୍ରିକ୍ୱେନ୍ସି। ସେଟା କେନ୍ତା ବାହାର କରସନ୍ ଦେଖ, 8, ଠିକ୍ ଅଛେ? 8 ଆଉ ଇ 3 କେ ପ୍ଲସ୍ କରବ, ଯେତ୍କି ହେବା ଏନ୍ ଲେଖବ 11। 11 ପ୍ଲସ୍ 3, 14, 14 ପ୍ଲସ୍ 12 କେତେ ହେବା? 26, 26 ପ୍ଲସ୍ 21, ସରି, 47, 47 2, 49, 49 1, 50। CF ତ ଲାଷ୍ଟ କେତେ ହେଲା? 50। ତାର ମାନେ f ମାନକେ ବି ପ୍ଲସ୍ କରବ ବୋଲେ କେତେ ହେବା? ଠିକ୍ ଅଛେ। ତ n ହେଲା କେତେ? 50। ତ ମିଡିଆନ୍ ଇକ୍ୱାଲ ଟୁ କାଁ ହେସି ବୋ? n plus 1 ବାଇ ଫୋର୍ଥ ଆଇଟମ୍ ହେସି କି ନି ହେ? ହଁ, କି ଟୁ? ଦେଖୁଛୁ? ହଁ କହୁଛ ବୋଲେ କାଁ କହେବି? ହେଥିର୍ ବେଡ଼ା ବୁଡ଼ି ମାଷ୍ଟର ପାଇଗଲେ ଠକି ଠୁକା କରି ପଢ଼େଇ ଦଉଥିବା। ଆକ୍ଚୁଆଲି ବହୁତ ସାରା ଟିଚର ଅଛନ୍, ଯେନ୍ ଗୁଡ଼ା ନଲେଜ ନ, ପଇସା କମାବାର ଚକ୍କର ଥି ଅଡ଼ଙ୍ଗ ବଡ଼ଙ୍ଗ ଛଡ଼ଙ୍ଗ ଥୁଡ଼ଙ୍ଗ କରି କରି ପଢ଼ି ପୁଢ଼ା କରି ପଇସା କମଉଛନ୍। ବହୁତ ସାରା ମୋର୍ ଅଛନ୍, ମାନେ କାଁ କହେବି ଆଉ କହ। ଇନେ n କେତେ ଅଛି? 50 ପ୍ଲସ୍ 1 ବାଇ 2। ତ 51 ବାଇ 2 ଇକ୍ୱାଲ ଟୁ 25.5th item. ବୁଝିହେଲା? କେନେ 2 ହଉଛେ, କେନେ 4th ହଉଛେ, ହେଟା ଧ୍ୟାନ ଦେବାର ଅଛେ ଆମକେ। ଡେସାଇଲ ଥି କେନେ 9 ହଉଛେ, ସବୁ ଧ୍ୟାନ ଦେବାର ଅଛେ। ତ ମିଡିଆନ୍ କେତେ th item ଥି ପଡ଼ବା? 25.5th item. ତ 25.5th ଆଇଟମଟା ଇ CF ର କେନେ ପଡ଼ବା ଗା? 26 ଥି ପଡ଼ବା, which lies in CF 26। ତାର ମାନେ ମିଡିଆନ୍ କେତେ? ତୋର ମୁଡ୍ ଏ। ଏନ୍ତା ପଢୁଛ ବୋ, 45। ସରି ଯିବ ଲାଗଲା ନା, ମତେ ତ ଡର ଲାଗୁଛି ତମର ପଢ଼ା ଲେଖା। ମିଡିଆନ 45 ହେ, ଧ୍ୟାନ ଦିଅ। ଏତେ ମେହନତ କରୁଛେଁ, 1:30-2 ବଜୁ ଡକୁଛେଁ, ଏନ୍ତା ଜଲ ଦୁଃଖ ଲାଗବା ମତେ, ଭାରି ନୁକସାନ ହୋ ଗୟା। ତ ମିଡିଆନ କେତେ ହେ? ଇଟା 45। ବୁଝଲ? ତ ଆମେ କାଣା କରଲା? ଫାର୍ଷ୍ଟ ମିଡିଆନ ବାହାର କରଲା, ଏଖେନ୍ ଆମେ ମିନ୍ ଡେଭିଏସନ ଆଡ଼େ ଯିମା। ବୁଝଲ? ତ ମିନ୍ ଡେଭିଏସନର ଫର୍ମୁଲା କାଣା? ପହଲା ଫର୍ମୁଲାକେ ଲେଖୁଁ, mean deviation equal to sigma f mod d by n। ଆଉ mod d କେନ୍ତା ବାହାରସି? Mod d equal to x minus m। X minus m ମାନେ କାଣା? ଇ ଭ୍ୟାଲ୍ୟୁ ଅଫ ଆଟମ ନୁ ଆମେ ଯେନ୍ ମିଡିଆନ ବାହାରିଛି 45 କେ ମାଇନସ୍ କରିଦେଲେ ବାହାରବା mod d। ତ ଫାର୍ଷ୍ଟ କାମ ମୋର୍ କାଣା? Mod d ବାହାର କରବାର। କାଣା? Mod d। Mod d କେନ୍ତା ବାହାର କରସନ୍? ଇ x ଅଛି, ଭ୍ୟାଲ୍ୟୁ ଅଫ ଆଟମ, ମାଇନସ୍ ଯେନ୍ ମିଡିଆନ ବାହାରିଛେ 45, ଇଟାକେ ମାଇନସ୍ କରବି ହେଲେ ବାହାରବା କାଣା? Mod d। ତାର ମାନେ କାଣା? 15 minus 45, 25 minus 45, 35 minus 45, 45 minus 45, 55 minus 45, 65 minus 45, 75 minus 45 କରବି ମୁଇଁ। 45 ଯେନ୍ ବାହାରିଛେ ମିଡିଆନ, ଇ ସବକର ନୁ ମାଇନସ୍ କରବାର ଅଛେ, ଆଉ କିଛି ନି ନ। ଡେଭିଏସନ ମାନେ ହେଟା ଏ। ବେଶୀ ଷ୍ଟ୍ରେସ୍ ନେବାର ନି ନ। 15 ମାଇନସ୍ 45 କେତେ ହେବା? 30। ମାଇନସ୍ 30 ହେବା, ଯେହେତୁ mod ଅଛେ ବେଲେ ପ୍ଲସ୍ ହେଇଯିବା। ଏଟା ହେବା 20, ଏଟା ହେବା 10, 0, 10, 20, 30। ବୁଝଲ? କି ନି ବୁଝଲ ବୋ? ମାଇନସ୍ କରଛେ, 75 ମାଇନସ୍ 45, 65 ମାଇନସ୍ 45, ଇ ସବୁ ମାଇନସ୍ କରଛେ, ସବୁ ମାଇନସ୍ କରଛେ। ଆର୍ ଯେନ୍ଟା ମାଇନସ୍ ଥି ବାହାରୁଛେ, ତାକେ ପ୍ଲସ୍ କରିଦେଛେ, କାଏଁ କି mod ଅଛେ। ସବୁ ମିଲିଗଲା। ଏଖେନ୍ କାଣା ଦରକାର? Sigma fd। N ତ ଅଛେ, d ବି ଅଛେ, n ବି ଅଛେ। ସିଗ୍ମା ମାନେ କାଣା? ପ୍ଲସ୍। କାହାକେ ପ୍ଲସ୍ କର୍ମା? ଫ୍ରିକ୍ୱେନ୍ସି ଇନଟୁ ଡେଭିଏସନ ପହଲା ମଲ୍ଟିପ୍ଲାଏ କରୁ, ତାହାକେ ପ୍ଲସ୍ କଲେ ସିଗ୍ମା f mod d ହେସି। ତ ଆମେ କାଁ କର୍ମା? Frequency into mod deviation. ତ ଫ୍ରିକ୍ୱେନ୍ସି ଇଟା ଏ, ଆଉ ଇ କଲମ, ଇ ଦୁହି କଲମକେ ମଲ୍ଟିପ୍ଲାଏ କର୍ମା। ଧ୍ୟାନ ଦେବ, ଇ ମଲ୍ଟିପ୍ଲାଏ କରଲା ବେଲେ ନା, ଏକଟା ଇଆଡ଼େ ସିଆଡ଼େ ପଲାଲା, ନଜର ହଟି ଦୁର୍ଘଟଣା ଘଟି। ସେ ଲେଖୁଛେ କି ନି ଲେଖବାର କହି ଦେଖି ବସଲ ବେଲେ ତମର ଇଆଡ଼େ ସବୁ ସତ୍ୟାନାଶ। ତାର ଚକ୍କର ଥି ତମେ ବୁଡ଼ଲ। ତ 8 3 ଯା 24, ଠିକ୍ ଅଛେ, 240, 3 20 ଯା 60, 10 3 ଯା 30, ଏଟା ତ 0 ହେବା। 21 into 10, 2 into 20, 40, Frooti ନି କହିଦେବ, 30 into 1, 30। ଦେଖ, ମୋର୍ ନମ୍ବର ଗୁଡ଼ା ଆଲାଇନ୍ ଅଛେ ତ, ଯେନ୍ଟା ତମକେ ବାର ବାର ବତାସି, ଏଥି ପ୍ଲସ୍ କରବାର୍ ଲାଗି ଇଜି ହେବା। ପ୍ଲସ୍ କରିଦେଲେ ହେସି ସିଗ୍ମା f mod d। 0, 7, 8, 11, 17, 17 ଆଉ 4 କେତେ ଆସିବ? 21। 21 ଥି 2 କ୍ୟାରି କର୍ମା, 1 ଲେଖମା, 2, 2, 4, 2 କ୍ୟାରି କରିଥିଲା ନା ଆମେ? ତ 6 ହେବା ନା? ବୁଝିଲା? ତ ସିଗ୍ମା f mod d 6, 1, 10। ଆଉ n ହେଛେ 50। ତ ଫର୍ମୁଲା ଥି ପକଉଁ କି ଗଲତ କରଲି ବେ ପ୍ଲସ୍? ଠିକ୍ ଅଛେ ତ? ତ 6, 1, 10 ଡିଭାଇଡେଡ୍ ବାଇ 50। ତ ଇଟା ହେବା କେତେ? 12.2। ତ ମିଡିଆନ କେତେ, ସରି, ମିନ୍ ଡେଭିଏସନ କେତେ ବାହାରଲା? 12.2। ତାପରେ ତାର କୋଏଫିସିଏଣ୍ଟ ବାହାର କର୍ମା। ଭରେଇ ଦଉ, ସବୁ ଭରୁଛାଁ ବେଲେ। କୋଏଫିସିଏଣ୍ଟ ଅଫ ମିନ୍ ଡେଭିଏସନର ଫର୍ମୁଲା କାଣା? Mean deviation by median. ଯଦି ମିଡିଆନ ନୁ କ୍ୟାଲକୁଲେସନ କରୁଛ ବେଲେ ମିଡିଆନ, ଯଦି ମିନ୍ ନୁ କ୍ୟାଲକୁଲେସନ ବେଲେ ମିନ୍ ହେତା। ତ ମିନ୍ ଡେଭିଏସନ କେତେ ଅଛି? 12.2 ଡିଭାଇଡେଡ୍ ବାଇ ମିଡିଆନ କେତେ ବାହାରିଛେ? 45। ଦେଖି ଡିଭାଇଡ କର, କେତେ ହେବା? 0.27 ଅର୍ 27%। ବୁଝଲ? ତ ଇଟା ଥିଲା ମିନ୍ ଡେଭିଏସନ ଫ୍ରମ୍ ମିଡିଆନ। କାଁ ସିରିଜ? ଡିସ୍କ୍ରିଟ ସିରିଜ। ତାପରେ କଣ୍ଟିନ୍ୟୁଅସ୍ ସିରିଜ ଦେଖମା। ଘେର ଘାର ଘେରା ଥିଲା ତ ଡିଷ୍ଟର୍ବ କରିଦଉଛୁ। ସାଇଜ୍ କରଲୁ ହେଟା ନି କାଟି। ଦେଖ, କଣ୍ଟିନ୍ୟୁଅସ୍ ସିରିଜ୍ ଗୁଟେ କରଲେ ମିନ୍ ଡେଭିଏସନ୍ ଫ୍ରମ୍ ମିଡିଆନ୍ ବି ସରବା, ଆଉ ମିନ୍ ଡେଭିଏସନ୍ ଫ୍ରମ୍ ମୋଡ୍ ବି କରିଦେମା, ଆଜି ହିଁ କରିଦେମା, ବେଶୀ ଟାଇମ୍ ନି ଲଗଉ, ହେଲା? ସରେଇଦେମା। ମୋଡ୍ ତ ବହୁତ ରେୟାର ପଡୁଛି ଯେ, ବେଲେ ବି ବତେଇଦେବି। ତ ଏନେ ଦେଇଛେ X ଆଉ F, ଏଟା କଣ୍ଟିନ୍ୟୁଅସ୍ ସିରିଜ୍ ହେ। ତ ଆମେ କାଣା ବାହାର କରସା? ମିଡିଆନ୍ ଲାଗି CF, cumulative frequency, ଯେନ୍ତା ଏଜ୍ ୟୁଜୁଆଲ କରସା ହେନ୍ତା କରମା। 6, 6 ପ୍ଲସ୍ 4, 10, 10 ପ୍ଲସ୍ 6, 16, 16 ପ୍ଲସ୍ 8 କେତେ ହେସି? 24, 24 ପ୍ଲସ୍ 5, 29, 29 ପ୍ଲସ୍ 16 ହେସି 45, 45 ପ୍ଲସ୍ 5, 50। ଲାଷ୍ଟଟା 50 ହେଲା, ମାନେ ଫ୍ରିକ୍ୱେନ୍ସି ମାନକେ ଆଡ୍ କରଲେ ବି କେତେ ହେବା? 50 ହେବା, ବୁଝିଲ? ତାରପରେ ମିଡିଆନ୍ ବାହାର କରମା। ମିନ୍ ଡେଭିଏସନ୍ ଫ୍ରମ୍ ମିଡିଆନ୍ କିଛି ବୋଲେ ପହଲା କାଣା ବାହାର କରମା? ତ ମିଡିଆନ୍, M, median ଆଟମ୍ ର ଫର୍ମୁଲା କାଣା ହେବ? N by 2, n plus 1 by 2 କି n by 2? n by 2, continuous series Hai. n by 2 th atom, continuous series ଥି n by 2 ହେସି, ଡିସ୍କ୍ରିଟ୍ ଆଉ ଇଣ୍ଡିଭିଜୁଆଲ ଥି ପ୍ଲସ୍ 1 ଲାଗ୍ସି, ଧ୍ୟାନ ଦେବ। ତ n କେତେ ଅଛେ? 50 by 2 equal to 25 th atom, ବୁଝିଲ? 25 th atom ଟା CF ର କେନେ ପଡ଼ବା? କେନେ ପଡ଼ବା ବୋ? CF ର 29 ଥି ପଡ଼ବା। 24 ଥି ତ ନି ପଡ଼େ, କାଏଁ କି ବେଶୀ ହେଇଯାଉଛେ। 29 ଥି ପଡ଼ବା। ଧ୍ୟାନ ମଗ୍ନ ହେଇକରି। ତ CF ର 29 ଥି ପଡ଼ବା, ଯାହାର ଫ୍ରିକ୍ୱେନ୍ସି କେତେ? 5 ହେ କି ନୁହେଁ? CI କେତେ? 20 ରୁ 25। ଆଉ C କେତେ? ଜଷ୍ଟ ଉପରଟା। ତ C ଆମର ଇତାର ଜଷ୍ଟ ଉପରଟା C ହେସି। ଆଉ M ତ ବାହାରିଛେ ସ୍ମଲ୍ m, 25। ତ ମିଡିଆନ୍ ର ଫର୍ମୁଲା କାଣା ବୋ? L1 plus L2 minus L1 by F into M minus C, M minus C, ଠିକ୍ ଅଛେ? କାଁ ହେଲା? ତ L1 କେତେ ଅଛେ ଦେଖ, 20 ପ୍ଲସ୍ L2 ଅଛେ 25 ମାଇନସ୍ 20 ଡିଭାଇଡେଡ୍ ବାଇ ଫ୍ରିକ୍ୱେନ୍ସି ଅଛେ 5, M ଅଛେ 25 ଆଉ C ଅଛେ 24। ଇ L1, L2 କାଣା ନି ଜାନି ବେଲେ ସେ ପହଲାର ଭିଡିଓ ଦେଖିଲେ ଆବା ତମକେ। ହଁ, 20 ପ୍ଲସ୍ 5 ବାଇ 5 ଇଣ୍ଟୁ 1, ତ ଏଟା ହେଇଯିବା କିଛି ନି, 1 ହେଇଯିବା, ବୋଇଲେ ଏଟା ହେବା 21। 5 5 କଟିଗଲା, ଏନେ କିଛି ନି ହେଲା, ବଞ୍ଚଲା ମାନେ 1। 1 ପ୍ଲସ୍ 20, 21। ତ ମିଡିଆନ୍ କେତେ ହେଲା? 21। ଠିକ୍ ଅଛେ। ତ ଆମେ ଏଖେନ୍ ମିନ୍ ଡେଭିଏସନ୍ ର ଫର୍ମୁଲା ଲେଖମା। Mean deviation equal to sigma F mod D by N। ଠିକ୍ ଅଛେ? ଧ୍ୟାନ ଦିଅ, ପଛେ ଲେଖବ, ପଠେଇଦେବା ଗ୍ରୁପ୍ ଥି। ତ ଇନେ mod D ର ଫର୍ମୁଲା କାଣା? ମିଡ୍ ଭ୍ୟାଲ୍ୟୁ ମାଇନସ୍ ମିଡିଆନ୍ ବତେଇଛେ। Sigma F mod mid value minus median by N ବତେଇଛେ ଫର୍ମୁଲା ଥି। ତ ହମକେ କାଣା ମିଡ୍ ଭ୍ୟାଲ୍ୟୁ ଦରକାର, ମିଡିଆନ୍ ତ ଆମେ ବାହାର କରିଛାଁ 21 ଆଦେ। ତ ଇଥିରେ ଆମେ ମିଡ୍ ଭ୍ୟାଲ୍ୟୁ ବାହାର କରମା। ଜେନେରାଲି ଯେତେବେଲେ ମିଡିଆନ୍ କ୍ୟାଲକୁଲେସନ୍ କରସନ୍, କଣ୍ଟିନ୍ୟୁଅସ୍ ସିରିଜ୍ ଥି ମିଡ୍ ଭ୍ୟାଲ୍ୟୁ ବାହାର କରି ନି ଲାଗେ, ଲେକିନ୍ ଆମେ ମିନ୍ ଡେଭିଏସନ୍ ବାହାର କରୁଛାଁ ବେଲେ ମିଡ୍ ଭ୍ୟାଲ୍ୟୁ ଜରୁରୀ ହେ, ମାଇନସ୍ କରି ଲାଗବା ନା ହମକେ। ତ ଆମେ ମିଡ୍ ଭ୍ୟାଲ୍ୟୁ ବାହାର କରମା। କେନ୍ତା ବାହାର କରସନ୍ ଦେଖ, ଜାନଛ? 0 ଆଉ 5 ଭିତରେ କେତେ ଅଛେ? 2.5। ତାପରେ କେତେ କେତେ ଗ୍ୟାପ୍ ଅଛେ ସବୁ ପ୍ଲସ୍ କର। 5 5 ଗ୍ୟାପ୍ ଅଛେ, 5 5 ଗ୍ୟାପ୍ ଅଛେ, ବୋଇଲେ 5 5 5 ପ୍ଲସ୍ କରମା, 7.5, 12.5, 17.5, 22.5, 27.5, 32.5। ବୁଝିଲ? ମିଡ୍ ଭ୍ୟାଲ୍ୟୁ ବାହାରଲା। ତାର ପରେ ଯାକିରି ଆମେ ଡେଭିଏସନ୍ ବାହାର କରମା। ଡେଭିଏସନ୍ ମାନେ ଡିଫରେନ୍ସ, ମାନେ ମାଇନସ୍ କେ ହିଁ କହେସନ୍ ବୋ ଡେଭିଏସନ୍। ଡେଭିଏସନ୍ ର ଫର୍ମୁଲା କାଣା? Mid value minus median. Mid value ଇଟା ଅଛେ, ଇ ମିଡ୍ ଭ୍ୟାଲ୍ୟୁ ଯାହା ଯାହା ଅଛେ, ଇ 21 ନୁ ମାଇନସ୍ କରବ। ତ 2.5 ମାଇନସ୍ 21, 7.5 ମାଇନସ୍ 21, 12.5 ମାଇନସ୍ 21, ଏନ୍ତା ସିରିୟଲି ମାଇନସ୍ କରବାର ଅଛେ। କର ଗା। ଇଟା ହେବା 19.5। 18.5, ଇଟା ହେବା 18.5, ତାପରେ ଇଟା ହେବା 21ରୁ ମାଇନସ୍ କରିଦେଲେ। ହଁ, କେତେ? 13.5। 13.5। 21 ମାଇନସ୍ କରନ, ହେତେ ବହୁତ କେତେ ଲାଗ୍ବା? କେତେ? 8.5। 21 ମାଇନସ୍ କର। 21 ମାଇନସ୍ 17.5, 3.5। ତାପରେ ନେକ୍ସଟ? 1.5। ତାପରେ 27.5 ଅଛେ, 2.5 ମାରିଛୁ ଦେ। 6.5। ତ ମୁଇଁ କାଁ କରଲି, 21କେ ଇ ସବୁନୁ ମାଇନସ୍ କରଲି। ମୁଇଁ ନି କରି, ତୁମେ କରଛ। ତ ଇ ଫ୍ରିକ୍ୱେନ୍ସି କଲମ ଆଉ ଡେଭିଏସନ କଲମକେ ମଲ୍ଟିପ୍ଲାଏ କର୍ମା, ମାନେ 18.5 ଇଣ୍ଟୁ 6 କର ଗା, ଜଲଦି ଜଲଦି କର। 111। ତାପରେ 54। ତାପରେ 8.5 ଇଣ୍ଟୁ 6, 50, 51। ଠିକ୍ ଅଛେ। 3.5 ଇଣ୍ଟୁ 28। 1.5 ଇଣ୍ଟୁ 5, 16 ଇଣ୍ଟୁ 6.5, 10। ଆର୍ ଲାଷ୍ଟ ଅଛେ ଦେଖ, 5 ଇଣ୍ଟୁ 11.5। ବୁଝିଲ? କିଛି ନି କରି ଫ୍ରିକ୍ୱେନ୍ସି କଲମ ଆଉ ଡେଭିଏସନ କଲମକେ ମଲ୍ଟିପ୍ଲାଏ କରଲି, ଏଟାକେ ପ୍ଲସ୍ କରିଦେବି ହେଲେ ହେବା ସିଗ୍ମା ଏଫ୍ ମଡ୍ ଡି। କେତେ ହେବା ପ୍ଲସ୍ କରଲେ? ପ୍ଲସ୍ କରଲେ ହେବା 413। କେତେ ହେବା? ତ ମିନ୍ ଡେଭିଏସନର ଫର୍ମୁଲା ଦେଇନା ଅଛେ, ପକେଇ ଦଉ। Sigma F D by N, 413 by N କେତେ ଅଛେ ଗା? 50। 8.26, ତ ମିନ୍ ଡେଭିଏସନ ହେଲା 8 ପଏଣ୍ଟ, ଆଉ ତାର କୋଏଫିସିଏଣ୍ଟ ହେବା, ତାର ଫର୍ମୁଲା କାଣା? Mean deviation by median, 8.26 by median ଅଛେ 21। କେତେ ହେବା ଏଟା? 39.33, 0.39। କେତେ ହେବା? 0.39 ଅର୍ 39%। ଯେନ୍ଟା ଲେଖଲେ ବି ରାଇଟ୍ ଆଏ। ବୁଝିଲ? ହଁ କି ନାଇଁ? ପ୍ରୋସେସ ଅଛେ, ଇଜି ଅଛେ ବୋ। ଷ୍ଟାଟିଷ୍ଟିକ୍ସ ଥି ବହୁତ ମାର୍କ ଆଇବାର ଚାନ୍ସ ଅଛେ, ଲେକିନ୍ ଷ୍ଟାଟିଷ୍ଟିକ୍ସର ବଡ଼ ଟେନସନ କାଣା ଜାନଛ? ଫର୍ମୁଲା ସବୁ ସିମ୍ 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 ଲାଗ୍ସି। ଟା ପ୍ରାକ୍ଟିସ ଥ୍ରୁ ନୁ ଚେଞ୍ଜ କରି ପାରବ।